ଲାଗି ସୁବିଧା ହେବା। ସବୁ ସାଇଜ ରେ ଅଛେ, ସବୁ ଦେଖାମା। ଏଟା ସବୁ ଦେଖୁନ୍, ସବୁ ସେଲ୍ ଲାଗିଛେ, ଏଟା 500 ର। ଯେନ୍ଟା ନେବେ ସବୁ 500 ଲେଖା। ସବୁ 500। ଆର୍ ସିଆଡ଼େ ଲାଗିଛେ ସେଟା 700, ଯେନ୍ଟା ବି ନେବେ ସବୁ 700। 700 ଲେଖା। ହେ ହିସାବରେ ଦେଖାମା ଚାଲୁନ୍। ଏଇଟା ବି 46 ସାଇଜ ରେ। ଯେନ୍ଟା ନେବେ 400। ଯେନ୍ଟା ନେବେ ଦେଖୁନ୍ 400 ଟଙ୍କା ଲେଖା ଦେଖୁନ୍। 44 ସାଇଜ ଅଛି, ଏଟା 40। ସମ୍ବଲପୁରୀ ଦିନର ଦେଖୁନ୍ ବଡ଼ ଅଫର ଚାଲିଛେ ଏଇଟା। ଦେଖୁନ୍ 42 ରେ। ଏ ଜରି ଲାଗି ତ ସାଇନିଂ। ସମସ୍ତଙ୍କୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ପହଞ୍ଚି ଗଲିନ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ସମ୍ବଲପୁର ନନ୍ଦପଡ଼ାରେ ଥିବା ତାଙ୍କର ଦୁକାନକେ। ଆଉ ବହୁତ ହି ବଢ଼ିଆ ବଢ଼ିଆ କଲେକ୍ସନ ତାଙ୍କନୁ ମିଲି ଆସି। ତାର ଆଗରୁ ବି ଆମେ ଭିଡିଓ ଦେଖିଲା, ଖାଲି ସେଟା ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀର ଭିଡିଓ ଥିଲା। ଆଉ ଯେନ୍ଟା କୁହା ହେଇଥିଲା, ଆଜିକା ଯେନ୍ଟା ଦେଖାବା, ଡ୍ରେସ୍ ଦେଖାବା, କୁର୍ତ୍ତି ଦେଖାବା, ଏଇ ସେ କଲେକ୍ସନ ସବୁ ଦେଖାବା, ଆପଣମାନେ ଯେନ୍ଟା ବହୁତ ହି ଡିମାଣ୍ଡ କରିଥିଲେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସ୍ ମିଲିବ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଦେଖୁନ୍, ଏକ୍ସକ୍ଲୁସିଭ ମେଗା ଶୋରୁମଟା କିଛି ଏନ୍ତା ପ୍ରକାର ଦିଶେ, ଆପଣମାନେ ଆବେଲେ ଦେଖବାର୍ ଲାଗି ପାଇବେ। ଏଇ କଲେକ୍ସନ ଦେଖୁନ୍, ସମ୍ବଲପୁରୀ ଶାଢ଼ୀ ନେଇକରି ସେ କଲେକ୍ସନ ଇଆଡ଼େ ଦେଖୁନ୍, ଡ୍ରେସ୍ କୁର୍ତ୍ତି ସବୁ କଲେକ୍ସନ ଆଭେଲେବଲ ଅଛେ। ତ ଯାଉନ୍ ତାଙ୍କନୁ ପଚରାମା। ତ ନାନୀ, ଫେରକା ସ୍ୱାଗତ। ଜୁହାର, ଜୟ ମା ସମଲେଇ। ଆପଣଙ୍କର ନାଁ ଆଉ ଦୁକାନର ଆଡ୍ରେସ? ମୋର୍ ନାଁ ଶିବାନୀ ମେହେର। ଆଉ ଆମ ଦୁକାନର ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ା। ଆଉ ଆମ ଦୁକାନର ନାଁ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଇହାନି ଆଜିକା କେନ୍ କେନ୍ କଲେକ୍ସନ? ଆଜିକା ସ୍ପେଶାଲ ଗଲା ଭିଡିଓରେ ତ କୁହା ହେଇଥିଲା କି କୁର୍ତ୍ତି ଢିଲା ଜେଣ୍ଟସ ମାନଙ୍କର, କିଡ୍ସ ୱେୟାର ବି ଦେଖାମା କିଛି। ସ୍ପେଶାଲି ଦେଖାମା 500ର ଯେନ୍ ଆମର ଅଫର ଚାଲିଛେ। ଅଫର ଚାଲିଛେ ସମ୍ବଲପୁରୀ ଦିନ ଲାଗି ତ? ସମ୍ବଲପୁରୀ ଦିନ ଲାଗି ଯେନ୍ ଚାଲିଛେ। ତ ସାଇଜ ହିସାବରେ ଦେଖାମା ପୁରା 42, 40। ଯେନ୍ଟା ତାର ମାନେ ଲୋକଙ୍କୁ ଅର୍ଡର କରବାର ଲାଗି ସୁବିଧା ହେବା। ସବୁ ସାଇଜ ରେ ଅଛେ, ସବୁ ଦେଖାମା। ଏଟା ସବୁ ଦେଖୁନ୍, ସବୁ ସେଲ୍ ଲାଗିଛେ, ଏଟା 500ର। ଯେନ୍ଟା ନେବେ ସବୁ 500 ଲେଖା। ସବୁ 500। ଆର୍ ସିଆଡ଼େ ଲାଗିଛେ ସେଟା 700, ଯେନ୍ଟା ବି ନେବେ ସବୁ 700। 700 ଲେଖା। ହେ ହିସାବରେ ଦେଖାମା। ତ ଯାଉ ପହଲା କଲେକ୍ସନ। ପହଲା କଲେକ୍ସନ ଦେଖୁନ୍, ଏଟା ବ୍ଲୁ କଲର ଉପରେ ଅଛେ। ଦେଖୁନ୍, 500 ଟଙ୍କା ମାତ୍ର। ଏଟା କେନ୍ ସାଇଜ ଆସବା? 40 ସାଇଜ। 40 ସାଇଜ ଏଟା ନାଇଁ? ଦେଖୁନ୍, 500 ଟଙ୍କା। ଏଟା ଗୋଟେ ଦେଖୁନ୍, ଗ୍ରୀନ କଲର ରେ। 40 ସାଇଜ। 500 ଟଙ୍କା ଦେଖୁନ୍, ଏଟା ଅଫର ଚାଲିଛେ। ବାକି ଦିନଟା ଯେନ୍ଟା ବି ନେବେ, ଏ ସବୁ 500 ଟଙ୍କା। 500 ଟଙ୍କା। ଏଟା ସମ୍ବଲପୁରୀ ଦିନ ଲାଗି ଅଫର ଚାଲିଛେ ନାଇଁ? ହଁ, ମାତ୍ର ଗୋଟେ ମାସର ଲାଗି ଏଟା। ଦେଖୁନ୍, ଯେନ୍ କଲେକ୍ସନ ନେବେ, 500 ଟଙ୍କା। ବହୁତ ହି ସୁନ୍ଦର ଲାଗୁଛେ। ଏଟା ସବୁ 40 ସାଇଜ ରେ। 40 ସାଇଜ ର ଦେଖା ହଉଛି ଦେଖୁନ୍, ଯେନ୍ ମାନେ 40 ସାଇଜ ର ଲାଗ୍ସି, ତାକର ଲାଗି ଏଟା ଦେଖୁନ୍, ମାତ୍ର 38, 40 ଯାହାକୁ ଲାଗ୍ସି, ତାକର ଲାଗି ଏଟା। ସାଇଜଟା ହେବା। ମାତ୍ର 500 ଟଙ୍କା ଲେଖା। 500 ଟଙ୍କାରେ। ଆପଣମାନେ ନେଇ ପାରବେ ଶିବାନୀ ମେହେର ନାନୀର ଦୁକାନରୁ। କପଡ଼ା କ୍ୱାଲିଟି ସବୁ ବେଟର ରହବା। ବେଟର ରହବା। ପିନ୍ଧବାର ଲାଗି ବି ଭଲ ଲାଗବା। ଆଉ ଏଥିରେ ଅସ୍ତର ବି ଅଛି, ଅସ୍ତର ଥାଇକିରି 500ରେ ଦିଆ। ଅସ୍ତର ଥାଇକିରି 500 ଟଙ୍କା। ଅସ୍ତର ଥାଇକିରି 500ରେ ଦିଆ। ବହୁତ ହି ବଢ଼ିଆ ମେଗା ଅଫର ଚାଲିଛି ଦେଖୁନ୍, ମାତ୍ର 500 ଟଙ୍କା। ଦେଖୁନ୍ କେତେ ବଢ଼ିଆ ଅସ୍ତର ଥାଇକିରି ଆପଣମାନେ। ସବୁରେ ଅସ୍ତର ରହବା। ଫ୍ରଣ୍ଟ ବ୍ୟାକ୍ ଦୁଇ ସାଇଡ୍ ଦିଆ ହଉଛି ଆଉ ପୁରା ହିଁ ଅସ୍ତର, ଲଙ୍ଗ ଅସ୍ତର ଅଛି ଦେଖୁନ୍। ଦେଖୁନ୍ କେତେ ସୁନ୍ଦର ଲାଗୁଛି ଦେଖୁନ୍, ମାତ୍ର ସବୁ 40 ସାଇଜ ରେ। 40 ସାଇଜ ମାତ୍ର 500 ଟଙ୍କା ଲେଖା। 500 ଟଙ୍କାରେ ମାତ୍ର। ବହୁତ ହି ଗର୍ଜିୟସ୍ ଅଛି ଦେଖୁନ୍। ଆଉ ଏଇ ରେଟ୍ ରେ ଆପଣ କାହିଁ ଖୋଜି ଆସୁନ୍ ଏତ୍କି ବଢ଼ିଆ। ପୁରା ମାର୍କେଟ ସାରା ଓଡ଼ିଶା, ଇଣ୍ଡିଆରେ ଖୋଜବେ ବେଲେ ବି କାହିଁ କାହିଁ ମିଲେ ନା। ଦେଖୁନ୍, ମାତ୍ର 500 ଟଙ୍କା ଲେଖା। ଦେଖୁନ୍, ମେଗା ଅଫର ଚାଲିଛେ। ନିଜେ ବନଉଛୁ ବୋଲିକି ଦିଆ ହଉଛି। ନିଜେ ତାଙ୍କର ନିଜର ପ୍ରଡକ୍ସନ ବୋଲି ଏତ୍କି ଶସ୍ତାରେ ଦେଇ ପାରୁଛନ୍। ଆଉ ଖାସ କରି ଆପଣମାନଙ୍କର ଲାଗି ଏଟା ସମ୍ବଲପୁରୀ ଦିନ ଲାଗି ଖାଲି ଏଟା ଅଫର। ସମସ୍ତେ ସମ୍ବଲପୁରୀ ପିନ୍ଧବେ ବୋଲି ଏଟା ଦିଆ ହଉଛେ ପୁରା ବଜେଟ ରେ, ମାତ୍ର 500 ଟଙ୍କାରେ। ହେଲେ କେନ୍ସି ଜାଗାରେ ଏଟା ସବୁ 40 ସାଇଜ ନା? 1 ମିଟର କିଣି ଯିବେ ବେଲେ 500 ଟଙ୍କା। 500 ଟଙ୍କା ଲେଖା ପଡ଼ିଯିବା। ଦେଖୁନ୍, ଏଟା ସବୁ 40 ସାଇଜ। ସବୁ 40 ସାଇଜ ଏଟା ଦେଖା ହେଲା। ମାତ୍ର 500 ଟଙ୍କା ଲେଖା। ତାରପରେ ଦେଖାମା 42 ସାଇଜ ରେ। ଏଇଟା ଦେଖୁନ୍, 42 ସାଇଜ ରେ। ଏଟା ଷ୍ଟାର୍ଟ ହେଲା 42 ସାଇଜ ଦେଖୁନ୍। ହଁ। ଇ ରେଡ୍ କଲର ସପ୍ଟା ଦେଖୁନ୍, ମାତ୍ର ମାତ୍ର 700 ଟଙ୍କା ଏଇଟା। 700 ଟଙ୍କା ପଡ଼ବା ଏଟା, 42 ସାଇଜ। ରହି ଯାଇଥିଲା ଏୟାରଟା ଗୁଟେ। ଏଇଟା 42 ଅଛି, 500 ଟଙ୍କା। ଦେଖୁନ୍, 500 ଟଙ୍କା ଏଟା। ଏଇଟା 500, 42। ଦେଖୁନ୍, ମଝିରେ ପାଇପିଂ କରିକି ଦିଆ ହେଇଛି, ଫିର ବି 500। 500 ଟଙ୍କା। ବହୁତ ହି ସୁନ୍ଦର। ଏଇଟା ଗୋଟେ ଦେଖୁନ୍, ଗ୍ରୀନ କଲର ରେ। ସବୁଥିର କପଡ଼ା ବି ବହୁତ ସୁନ୍ଦର ଅଛି। ବହୁତ ହି ସୁନ୍ଦର ଲାଗୁଛି କପଡ଼ା ବି। କମ ରେଞ୍ଜ ର କପଡ଼ା ବି ନୁହେଁ, କପଡ଼ା ବି ଭଲ। ଦେଖୁନ୍। ଏଇଟା 700 ଲେଖା ସବୁ? 500। ଏଇଟା 500 ଟଙ୍କା ଦେଖୁନ୍, ଗୁଟେ ଖାଲି 700। ସାଇଜ ଟା 42। ସାଇଜ 42। ସବୁ ଯେନ୍ଟା ନେବେ 700 ଟଙ୍କା ଲେଖା। ଦେଖୁନ୍। ବହୁତ ବଢ଼ିଆ ଅଛି ଦେଖୁନ୍, ସପ୍ଟାର ଡିଜାଇନ, 700 ଟଙ୍କା ଲେଖା। ଲିମିଟେଡ୍ ଟାଇମ୍ ଲାଗି ଅଫର ଅଛି, ଆପଣମାନେ ଆସୁନ୍, ଜଲଦି ଜଲଦି ନେଇକରି ଯାଉନ୍। ବହୁତ ହି ବଢ଼ିଆ ବଢ଼ିଆ କଲେକ୍ସନ, ସବୁ ସାଇଜ ରେ ଆଭେଲେବଲ ଅଛି। 500 ଟଙ୍କାରେ। 500 ଟଙ୍କା। ସବୁ ସାଇଜ 40, 48, 42। ଆର୍ ଯେନ୍ ମାନେ ଅନଲାଇନ ମଗାବାର ଲାଗି ଚାହୁଁଛନ୍, ଅନଲାଇନ ବି ମଗେଇ ପାରବେ, ସ୍କ୍ରିନଶଟ। ମିନିମମ୍ ଦୁଇଟା ହିଁ ହେବା, ଯିଏ ଅନଲାଇନ। ଯେ ଅନଲାଇନ ମଗାଲେ ମିନିମମ୍ ଦୁଇଟା। ମିନିମମ୍ ଦୁଇଟା। ଦେଖୁନ୍, ଦୁଇଟା ଅର୍ଡର କରବେ ଲାଗି ଅନଲାଇନ ପଠାବେ। ଏନେ ଦେଖୁନ୍। ଦୁଇଟା ତ କିଛି ନାଇଁ, ଗୁଟେ କୁର୍ତ୍ତୀର ରେଟ୍ ରେ ଆସୁଛି ଦୁଇଟା। ଏଇଟା ଦେଖୁନ୍, 44 ସାଇଜ ରେ। 44 ସାଇଜ ଏଟା ଦେଖୁନ୍। ଏଟା ବି 500? ଏଟା ବି 500। ମେଗା ସେଲ୍, ମହା ସେଲ୍ ଚାଲିଛେ ଦେଖୁନ୍, 500 ଟଙ୍କା ଲେଖା ଦେଖୁନ୍ କୁର୍ତ୍ତି। ଏକ ସେ ଏକ ଡିଜାଇନ, ଏକ ସେ ଏକ କ୍ୱାଲିଟି ଦେଖୁନ୍, ମାତ୍ର 500 ଟଙ୍କା ଲେଖା। 500। ଏ ସବୁ 44 ସାଇଜ୍ ଆସଲା ଏବେ। ହେଲା। ବହୁତ ସାରା ଷ୍ଟକ୍ ଅଛେ, ଆମେ ଲିମିଟେଡ୍ ଖାଲି ଦେଖଉଛୁ। ଖାଲି ଲିମିଟେଡ୍ କଲେକ୍ସନ ଆମେ ଦେଖା ହଉଛି, ଶୋ କରା ହଉଛି। ଏ ଟାଇପ୍ ରେ ବହୁତ ଆସବା। କେତନି କେତେ ଷ୍ଟକ୍ ଆଭେଲେବଲ୍ ଅଛି। ଏଟା ସବୁ 40 କେତେ କହିଲେ କି? 44। 44 ସାଇଜ୍ ର ଦେଖୁନ୍, ଏଟା ଇହାନ ଯେନ୍ଟା ଦେଖୁଛନ୍ 44 ସାଇଜ୍, 500 ଟଙ୍କା ଲେଖା ଦେଖୁନ୍, 500 ଟଙ୍କାରେ 44 ସାଇଜ୍ ଆପଣମାନେ ମଗେଇ ପାରବେ। ଆଉ ଆପଣମାନେ ଏଟା ନେଇ ପାରବେ, ସୌଭାଗ୍ୟ। ଏ ଦେଖୁନ୍ 46 ସାଇଜ୍ ରେ। 46 ସାଇଜ୍ ଦେଖୁନ୍ ଏଟା। 46 ସାଇଜ୍, ପୁରା ଲମ୍ବା ଚଉଡ଼ା ସବୁ ରହେବା। କପଡ଼ା ବି ଦେଖୁନ୍ ମଝିରେ ବହୁତ ବଢ଼ିଆ ଅଛି କପଡ଼ା। ହେଇକିରି ହେଇଛେ, ପ୍ୟାଚ୍ ହେଇକିରି ପାଇପିଂ ଦେଇକିରି କରାହେଇଛେ। ସବୁ 500 ଲେଖା ଦେଖୁନ୍, ପୁରା ଶସ୍ତାରୁ ବି ଶସ୍ତା। ଏତିକି ଶସ୍ତାରେ ଆପଣ କାଇଁ ଖୋଜି ଆସୁନ୍ ବି ନା ପାନ୍। ଦେଖୁନ୍, ଏଟା 46 ସାଇଜ୍। ଏଟା ସବୁ ହେନ୍ତା ହିଁ ଅଛି, ଟିକେ ଟିକେ ଡିଫରେଣ୍ଟ ଡିଫରେଣ୍ଟ। ଟିକେ ଟିକେ ଡିଫରେଣ୍ଟ ଡିଫରେଣ୍ଟ ଡିଜାଇନ ସବୁଥିରେ। ଖାଲି ଅର୍ଡର କରି ପାରବେ ସୁବିଧାରେ ବୋଲି ଆମେ ସ୍ପେଶାଲ ଦେଖେଇ ଦଉଛୁ। ଦେଖେଇ ଦଉଛୁ। ନା ତ ଏଟା ବହୁତ ଲୋକ ଇଏ ଏବେ ଦେଖମା ଏଟା 700ରେ। 700 ଟଙ୍କାରେ ଦେଖା ହବା। ତାରପରେ ତାର ଟିକେ ପ୍ରିମିୟମ କ୍ୱାଲିଟି ବି ଯେନ୍ତା କଲେ ବି ଅଧିକା ରହେବା। ଟିକେ ବେଟର ରହେବା ଯେନ୍ତା ହେଲେ। ଏଟା ଦେଖୁନ୍, ସପ୍ତା ବି ତାର ଚଉଡ଼ାରେ ରହେବା ଏଟା। ଚଉଡ଼ା ଚଉଡ଼ା ସପ୍ତା, ପଶାପାଲି ଡିଜାଇନ ଅଛି, ଦେଖୁନ୍ କେତେ ବଢ଼ିଆ। 700 ଟଙ୍କା। 700 ଟଙ୍କା। 40 ସାଇଜ୍ ଅଛି ଏଟା। 40 ସାଇଜ୍ ଏଟା। ଏଟା ବି 40 ସାଇଜ୍। 40 ସାଇଜ୍ ଦେଖୁନ୍, ଏଟା ବି 700 ଟଙ୍କା। ଏଟା ଦେଖୁନ୍, 44 ସାଇଜ୍ ରେ ଅଛେ। 700 ଟଙ୍କା। 44 ସାଇଜ୍ ଦେଖୁନ୍, ଏଟା ବି 700 ଟଙ୍କାରେ ଆପଣମାନେ ପାଇଯିବେ। ଏଟା ଗୋଟେ ଦେଖୁନ୍, 40 ସାଇଜ୍ ରେ ଅଛି। ସବୁର ଫଟୋ ମାଗିଲେ ଦେଇ ନାଇଁ ହୁଏ, କାହିଁକି ଭିଡ଼ ରହେସନ୍। ଭିଡ଼ର ଏଥିରେ ଫଟୋ ଦେଇ ନା ହୁଏ ବୋଲି ପାର୍ଟିକୁଲାର ଦେଖୁନ୍ ଆପଣଙ୍କୁ ଖୋଲିକି ଦେଖା ହଉଛି। ଖୋଲି କରି ଦେଖା ହଉଛି ଦେଖୁନ୍। ଏଟା କେତେ ସାଇଜ୍ କହିଲେ? 40 ସାଇଜ୍ ଏଟା। 40 ସାଇଜ୍, 700 ଟଙ୍କା। 700 ଟଙ୍କା। ଯେନ୍ଟା ନେବେ 700 ଟଙ୍କା ଏଟା। କେତେ ସୁନ୍ଦର ସୁନ୍ଦର, କମ ସେ କମ ମାର୍କେଟରେ 1000 ଟଙ୍କାର ତଲକେ କାହିଁ ନା ମିଲେ। ଏଇଟା 1000-1200 ଟଙ୍କିଆଟା ଏଇଟା ଜିନିଷ ଦେଖୁନ୍, ଆପଣଙ୍କ ଲାଗି 700 ଟଙ୍କାରେ ଦିଆ ହଉଛେ। ଦେଖୁନ୍। ସବୁଥିରେ ଡିଜାଇନ ଡିଫରେଣ୍ଟ ଡିଫରେଣ୍ଟ ଅଛେ, ସବୁଥିରେ କଲର ସବୁ ଡିଫରେଣ୍ଟ ରହେବା। ଦେଖୁନ୍, ଏଟା 40 ସାଇଜ୍, ଏଟା 42 ସାଇଜ୍ ରେ ଅଛେ। 42 ସାଇଜ୍ ଏଟା? ଏଟା ବି 42 ସାଇଜ୍। ସବୁ 700 ଲେଖା ଏଟା? ସବୁ 700। ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, 42 ସାଇଜ୍। ଏଟା ବି ଦେଖୁନ୍, 42 ସାଇଜ୍ ରେ ମାଛ। ମାଛର ଦେଖୁନ୍, ଏଟା ଗୋଟେ ସପ୍ତା ଡିଜାଇନ ଟାଇପ୍ ର ଅଛେ। ପାଟ ବାଇ ଲାଗୁଛେ, ଲେକିନ୍ ଏଟା କଟନ ସବୁ। ମାଛ ବାନ୍ଧ। ମାଛ ବାନ୍ଧ। ଏଇଟା ବି ଦେଖୁନ୍ କେତେ ବଢ଼ିଆ ସପ୍ତାର। 700। 700 ଟଙ୍କା। କଲର ମାନେ ଦେଖୁନ୍ କେତେ ବଢ଼ିଆ ସାଇଜ୍। ସାଇଜ୍ ମାନେ ଆପଣମାନେ ଶୁନୁଥାଉନ୍ କେନ୍ଟା କେନ୍ ସାଇଜ୍ ରେ। ସାଇଜ୍ ମାନେ ଜାନୁଥାଉନ୍ ଯେ। ଏଟା ଲେଖଲା ବେଲେ ଅସୁବିଧା ହେସି। ଦେଖୁନ୍, 42। 42 ଏଇଟା। ଏଟାର 42, 44 ବି ଯିଏ ନେବେ ଅଛେ। ଏଇଟା ବି ଦେଖା ହେଇଛେ, ତାର 42 ବି ଅଛେ। ଏଇଟା ବି ଯେନ୍ ଦେଖା ହେଲା ଯେନ୍। ଏଇଟା ସାଇଜ୍ ମାନେ ଏଇଟା? 44, ହଁ। ଏଇଟା ସବୁ ସାଇଜ୍ ମାନେ ଯେନ୍ଟା ଦେଖା ହେଇଛେ ତଲେ ନା। ଏଇଟା ଗୋଟେ ଦେଖୁନ୍, ଯେନ୍ଟା ମୁଇଁ ପିନ୍ଧିଛେ ସେମ୍ ଅଛେ। 42 ସାଇଜ୍। ଏଇଟା ଯେନ୍ ପିନ୍ଧିଛନ୍ ଦେଖୁନ୍, ନାନୀ ଯେନ୍ ପିନ୍ଧିଛନ୍ ଏକ୍ଜାକ୍ଟ ପୁରା ସେମ୍। ସେମ୍ ପୁରା। ଏଇଟା ତାର ସାଇଜ୍, ଏଇଟା କେନ୍ ସାଇଜ୍? 700 ଟଙ୍କା। ଏଇଟା 42। ଏଇଟା ସବୁ ସାଇଜ୍ ମିଳିଯିବା? ହଁ, ମୁଇଁ ତ ପିନ୍ଧିଛେ 42, ଆଉ ନାଇଁ ନ। 42, 46 ଅଛି। 42 ଆଉ 46 ଆଭେଲେବଲ୍ ଅଛି। ଦେଖୁନ୍, ଏଇଟା 700 ଟଙ୍କାରେ ଆପଣମାନେ ନେଇପାରବେ ଦେଖୁନ୍। 700 ଟଙ୍କାରେ। ପୁରା ସେ ବହୁତ ଦାମକିଆ ଶାଢ଼ୀ, ତାର ମାନେ ଦାମକିଆ ଯେନ୍ଟା ଅଛି କୁର୍ତ୍ତି, ହେନ୍ତା ହିଁ ଦିଶୁଛି ଦେଖୁନ୍। ରେଟ୍ ପୁରା ଶସ୍ତାରେ ମିଲୁଛେ, ମାତ୍ର 700 ଟଙ୍କାରେ। ଦେଖା ହେଇଛେ ତାର 44 ସାଇଜ୍, ଏଇଟା 42 ସାଇଜ୍। ଏଇଟା ଖାଲି ଫ୍ରଣ୍ଟ ଡିଜାଇନ ଆସିନି ଏଇଟା? ଫ୍ରଣ୍ଟ ଡିଜାଇନ ଆସବା ଏଇଟା। ବ୍ୟାକ୍ ସାଇଡ୍ ପ୍ଲେନ୍ ରହେବା। ବ୍ୟାକ୍ ସାଇଡ୍ ର ବି ଅଛେ, ହେନୁ ଦେଖାମା। ଫ୍ରଣ୍ଟ ବ୍ୟାକ୍ ଦୁଇଟି ଡିଜାଇନ ଯେନ୍ଟା ଆସି। ହଁ, ସେଥିର ପ୍ରାଇସ୍ ଟିକେ ବେଶୀ ରହେବା। କେତେ ବଢ଼ିଆ ଲାଗୁଛେ ଦେଖୁନ୍ ଏଇଟା, ସବୁ 700 ଟଙ୍କା ଲେଖା ଏଇଟା। ଇ ସବୁ ଆସବା 700 ଟଙ୍କାରେ ଦେଖୁନ୍। ବହୁତ ହି ଜବରଦସ୍ତ ଦିଶୁଛେ। ଆଉ ବି ଅଛେ, ଇ ସବୁ ତ ନାଇଁ ଦେଖୁନ୍, ବହୁତ ଲମ୍ବା ହେଇଯିବା ଭିଡିଓ। ଏଇଟା ଯେହେତୁ ଏଇଟା ଗୋଟେ କୁର୍ତ୍ତୀର ଭିଡିଓ, ବେଶୀ ଲମ୍ବା ନାଇଁ କରୁ, ଆପଣଙ୍କୁ ଲିମିଟେଡ୍ ଟାଇମ୍ରେ ସବୁ କଲେକ୍ସନ୍ ଦେଖାହେବା, ସର୍ଟ ଭିଡିଓ କରାହେବା, ଆପଣମାନେ ଦେଖି ଦେଖି ଅର୍ଡର କରିପାରବେ। ଏଥି କେନ୍ସିଟା ଆପଣଙ୍କୁ ଫଟୋ ମାଗଲେ ଦିଆ ନା ହୁଏ, ଆପଣମାନେ ଇ ଭିତରୁ ହିଁ ଚଏସ୍ କରିକି ଆପଣଙ୍କୁ ନେବାର ହିଁ ପଡ଼ବା। ଚଏସ୍ କରିକି ନେବେ। ଦେଖୁନ୍, ସବୁ 42 ରେ ଅଛି। ସବୁ 42 ସାଇଜ୍, ରେ ଅଛି। 46 ବି ଅଛି। 46, 44, 42, ଏଟା ସବୁ ସାଇଜ୍ ଅଛି। ଯେନ୍ଟା ବି ନେବେ ଦେଖୁନ୍, ସ୍କ୍ରିନଶଟ କରି ଟିକ୍ ମାରିକି ପଠାବେଲେ ତାଙ୍କୁ ଜାନବା ଲାଗି ସୁବିଧା ହେବା। ଆପଣ ଦେଖାମା, ଦେଖୁନ୍ ଏଟା ଜିନ୍ସ ଟପ୍ ରେ। Jeans top. Jeans top. ଏଇଟା ଗଲା ଥର ତ ବହୁତ ହି ଭାଇରାଲ ଥିଲା। 44। ଏଇଟା ଜିନ୍ସ ପ୍ୟାଣ୍ଟ ଉପରେ ଯେନ୍ ଟପ୍ ପିନ୍ଧୁଛନ୍ ଦେଖୁନ୍ ଏଇଟା। ଏଇଟା 33 ଲେନ୍ଥ ରେ ରହେବା। ଏଇଟା ବି ଯେନ୍ ବହୁତ ଚଲୁଛେ। ବହୁତ ହି ଚଲୁଛେ, ଏକ୍ସକ୍ଲୁସିଭ ତାଙ୍କର ଦୁକାନେ ମିଲୁଛେ। ଏଇଟା 40 ସାଇଜ୍ ରେ। ସ୍ପେଶାଲ ବନା ହଉଛେ ଏଇ ସବୁ। ସମ୍ବଲପୁରୀ ଦିନ। ଏଇଟା ଗୋଟେ ଦେଖୁନ୍, 40 ସାଇଜ୍ ରେ ଅଛି। ଏଇଟା ଦାମ ମାନେ କେତେ ଆସବା? 900। 900 ଟଙ୍କା। ସବୁଥି ଦାମ 900। ସାଇଜ ଖାଲି ଡିଫରେଣ୍ଟ ଶୁନୁଥାଉନ୍, ଯେନ୍ଟା ସାଇଜ ମାନେ। ଏଟା 44 ସାଇଜ ରେ। 44 ସାଇଜ। 900 ଟଙ୍କା ଲେଖା। 46 ସାଇଜ ରେ ଅଛେ। 900 ଟଙ୍କା। ଏଟା ଗୋଟେ ଦେଖୁନ୍, ସପ୍ଟା ହେଇକିରି ଅଛେ। ସପ୍ଟାର ଡିଜାଇନ ଅଛି। 900। ଦେଖୁନ୍, କେତେ ବଢ଼ିଆ ଡିଜାଇନର କଲେକ୍ସନ ଦେଖୁନ୍, ଜିନ୍ସ ଟପ୍ ରେ ଏଟା ପିନ୍ଧି ପାରବେ। ଜିନ୍ସ ଟପ୍ ରେ ପିନ୍ଧି ପାରବେ ସର୍ଟ। 900 ଟଙ୍କା ଲେଖା, ସପ୍ଟାର ଡିଜାଇନ ଅଛି। ସାଇଜ। ଏଟା ଗୋଟେ ଦେଖୁନ୍, 40 ସାଇଜ ରେ ଅଛେ। ହଁ, 40 ସାଇଜ ରେ ଅଛେ। ବଢ଼ିଆ ଲାଗୁଛେ ଏଟା ବି। ସବୁ ହିଁ ଭଲ୍ ଲାଗବା, ପିନ୍ଧଲେ ହିଁ ଭଲ୍ ଲାଗ୍ସି ସମ୍ବଲପୁରୀ ଜିନିଷ। ପିନ୍ଧଲା ପରେ ହିଁ ଭଲ୍ ଲାଗବେ ଦେଖବେ। ହଁ। ଏଟା ସବୁ। ଏଟା ଗୋଟେ ଦେଖୁନ୍, 40 ସାଇଜ ରେ। ଏଟା ଗୋଟେ ଟେରାକୋଟା କାମ ହେଇକିରି ହେଇଛେ। ଦେଖୁନ୍, 40 ସାଇଜ। ଏଟା 40 ସାଇଜ, ବ୍ରାଉନ କଲର ଉପରେ। 42 ସାଇଜ ରେ ଅଛେ ଏଟା। 42 ସାଇଜ ରେ ଅଛେ। ସବୁଟା 900 ଟଙ୍କା ଲେଖା ଦେଖୁନ୍। ସବୁ 900 ଟଙ୍କା। ଏଟା 40 ସାଇଜ। ବହୁତ ହି ସୁନ୍ଦର ଲାଗୁଛେ। ବ୍ଲାକ୍ କଲର, ଏଟା 40 ସାଇଜ। 44 ସାଇଜ, ଏଟା ଏସ୍ ପ୍ୟାଟର୍ନ। ଏସ୍ ପ୍ୟାଟର୍ନ ଏଟା ଅଛେ ଦେଖୁନ୍। ଏଟା ଗୋଟେ ଦେଖୁନ୍, 42 ସାଇଜ ରେ। 42 ସାଇଜ ଦେଖୁନ୍, ଗ୍ରୀନ କଲର ରେ ଅଛି, କେତେ ବଢ଼ିଆ ସୁନ୍ଦର ଦିଶୁଛେ, ଆପଣ ମାନେ ନେଇ ପାରବେ ଏଟା ଅନଲାଇନ ବି ଏଟା। ଦେଖାମା, ଏଟା ଜେଣ୍ଟସ ମାନଙ୍କର ସାର୍ଟ। ଜେଣ୍ଟସ ମାନଙ୍କର ସାର୍ଟ ଯେନ୍ଟା ତାର ଧମାକା ଅଫର ଚାଲିଛେ। ସାର୍ଟ ବି ଯେନ୍ଟା 400 ରେ ମେଗା ସେଲ୍। ଦେଖୁନ୍, 48 ସାଇଜ ରେ ଅଛେ ଏଟା। ମାତ୍ର 400 ଟଙ୍କା। 48 ସାଇଜ ଦେଖୁନ୍, 400 ଟଙ୍କା। ଏଟା ବି ଅଛେ 40 କେତେ ସାଇଜ? 42 ସାଇଜ ରେ। ଏଟା ବି 46 ସାଇଜ ରେ। ଯେନ୍ଟା ନେବେ 400। ଯେନ୍ଟା ନେବେ ଦେଖୁନ୍, 400 ଟଙ୍କା ଲେଖା ଦେଖୁନ୍। ଏଟା 44 ସାଇଜ ଅଛେ, ଏଟା 40। ସମ୍ବଲପୁରୀ ଦିନର ଦେଖୁନ୍, ବଡ଼ ଅଫର ଚାଲିଛେ ଏଟା। ଦେଖୁନ୍, 42 ରେ। ଏ ଜରି ଲାଗି ତ ସାଇନିଂ ଲାଗି ଜଣା ନା ପଡ଼ବା, ଆପଣ ମାନେ ଦୁକାନ କେ ଆଇବେ ବହୁତ ବଢ଼ିଆ ବଢ଼ିଆ ବାଛି ବାଛି ନେଇ ପାରବେ। ବାଛି କି ନେଇ ପାରବେ, ଖାଲି ଦେଖେଇ ଦଉଛୁ କି ଏନ୍ତାଟା ଅଛି। ଏନ୍ତାଟା ମାନେ ମିଲୁଛେ ବୋଲି ଦେଖୁନ୍। ଏଟା ବି ଦେଖୁନ୍, 42 ରେ ଅଛି। 400 ଟଙ୍କା ଲେଖା ଦେଖୁନ୍, ବହୁତ ହି ବଡ଼ ଅଫର ଚାଲିଛେ। 46 ରେ ଅଲ୍ ସାଇଜ ମିଲିଯିବା, 40, 42। ସବୁ ସାଇଜ ଏଥିରେ ଆଭେଲେବଲ ଅଛେ। ହଁ। ଆର ଡିଜାଇନ ମାନେ ବି, ପ୍ୟାଟର୍ନ ମାନେ ବି ଅଲଗା ଅଲଗା। ପ୍ୟାଟର୍ନ, କଲର ସବୁ ଡିଫରେଣ୍ଟ ଡିଫରେଣ୍ଟ। ସବୁ ଡିଫରେଣ୍ଟ ଡିଫରେଣ୍ଟ ଅଛି। 44 ସାଇଜ, ଏଟା ବି 44 ସାଇଜ। ଏଟା 46 ସାଇଜ ରେ ଅଛେ, ଏଟା 40 ସାଇଜ ରେ ଅଛେ। ଏଟା ବି 46, 40 ସାଇଜ ରେ ଅଛେ ଏଟା। 46 ସାଇଜ ରେ ଅଛେ। ଏଟା ସବୁ ରହେଲା କି ଏଟା ସବୁ ସାର୍ଟ ମାନେ ସବୁ 400 ରେ ଅଛେ। ସବୁ 400 ଲେଖା ଦେଖୁନ୍, ଏଟା ହାଫ ସାର୍ଟ ମାନେ ଆପଣ ମାନେ ନେଇ ପାରବେ। ଏଟା କୁର୍ତ୍ତି, ସର୍ଟ କୁର୍ତ୍ତା। ଛୋଟ କୁର୍ତ୍ତା। ହଁ। ସର୍ଟ କୁର୍ତ୍ତା ଏଟା। ଫୁଲ ହ୍ୟାଣ୍ଡ ରହେବା ଏଟା। ଏଟା ଦେଖୁନ୍, 42 ସାଇଜ ରେ। ଖୁଲିକି ଗୋଟେ ଗୋଟେ ଦେଖେଇଦେମା। ଗୋଟେ ଦେଖେଇଦେମା। କୁର୍ତ୍ତା କହିସୁଁ। ଦେଖୁନ୍, ଖୁଲଲା ପରେ କିଛି ଏନ୍ତା ପ୍ରକାର ଲାଗବା ଏଟା। ଦେଖୁନ୍, କୁର୍ତ୍ତାର ସେଟଅପ୍ ଟା ଏନ୍ତା ରହିଛି। ବହୁତ ହି ବଢ଼ିଆ ଲାଗୁଛେ କୁର୍ତ୍ତା। ମାତ୍ର 500 ଟଙ୍କା। ଦେଖୁନ୍, ମାତ୍ର 500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଲାଗବା କୁର୍ତ୍ତା ଏଟା ଦେଖୁନ୍। ଏଇ ଟାଇପ ରେ ସବୁ ବାହାରବା। ଫୁଲ ହାତର ବି ଆଭେଲେବଲ ଅଛେ କୁର୍ତ୍ତା ମାନେ ବି ଦେଖୁନ୍। ଫୁଲ ହ୍ୟାଣ୍ଡ, ସବୁ ଫୁଲ ହ୍ୟାଣ୍ଡ ହିଁ ବାହାରବା। ଏଟା ଦେଖୁନ୍, 44 ସାଇଜ ରେ ଅଛେ। ଏଟା 44 ସାଇଜ ରେ ଅଛେ। 40 ସାଇଜ ରେ ଅଛେ ଏଟା। ଏଟା 40 ସାଇଜ। ଏଟା 40 ସାଇଜ। ଏଟା 40 ସାଇଜ ରେ ଅଛେ। ଏଟା 44। ଏ ସବୁ 500 ଲେଖା। କୁର୍ତ୍ତା ସବୁ 500। ଏଟା 40 ସାଇଜ ରେ। 42 ରେ ଅଛେ, ଏଟା ଗ୍ରେ କଲର ବି ଭଲ ଲାଗୁଛେ। ଏଟା ଗୋଟେ ମେହେନ୍ଦି କଲର ରେ ଦେଖୁନ୍, 42 ସାଇଜ ଅଛେ। ଏଇ ଟାଇପ ରେ ଏଟା ସବୁ କୁର୍ତ୍ତା ମାନେ ବି ଅଛେ 500 ଟଙ୍କାରେ। ସବୁ ଦେଖୁନ୍, ଏଟା ମାନେ କୁର୍ତ୍ତା ଆସବା। ସବୁ କେତେ ସାରା ଷ୍ଟକ୍ ଆଭେଲେବଲ ଅଛେ ଆପଣମାନଙ୍କର ଲାଗି, ମହା ସେଲ୍ ଅଫର ଲାଗି ଏଟା ରଖା ହେଇଛେ କଲେକ୍ସନ। ଦେଖିଦେମା କି ଢିଲା ଉପରେ। ତାପରେ ଦେଖମା। ଢିଲା। ଢିଲା ଦେଖୁନ୍। ଲଙ୍ଗ ଢିଲା ଯାହାକି ଦରକାର। ଦେଖୁନ୍, ଏଟା 44। ଲଙ୍ଗ ଢିଲା ବୋଲେ ଏଟା ନାଇଁ? 800 ଟଙ୍କା। ଏଇ ଟାଇପ ରେ ଆସବା। ଏଇ ଟାଇପ ରେ ଆସବା ଦେଖୁନ୍, ଲଙ୍ଗ ଢିଲା। ଲଙ୍ଗ ଢିଲା ବି ବହୁତ ହି ଚାହିଦା ନୂଆଖାଇରେ କି ଓକେଜନାଲ ରେ ପିନ୍ଧସନ୍। ଓକେଜନ ମାନଙ୍କୁ ଲଙ୍ଗ ଟା ହିଁ ବେଶୀ ପସନ୍ଦ କରସନ୍। ଏଟା 46 ସାଇଜ ରେ ଅଛେ। ଏଟା ସବୁ 800। ସବୁ 800 ଟଙ୍କା ଲେଖା ଦେଖୁନ୍। ଏଟା ମାନେ ଦେଖ 800 ଟଙ୍କା। ଢିଲା ମାନେ ଦେଖୁନ୍। ଲଙ୍ଗ ଢିଲା। ଏଟା ଦେଖୁନ୍ ସବୁ ଢିଲା, ଏଟା ବି ଦେଖୁନ୍ ସବୁ ଢିଲା ମାନେ ଦେଖୁନ୍ କେତେ ସାରା ଢିଲାର ଷ୍ଟକ୍ ଅଛେ। ସାର୍ଟ ରହେଲା 44 ସାଇଜ ରେ। ଅଶ୍ୱିନୀର ସାର୍ଟ ଅଛେ ଏଟା ଦେଖୁନ୍। ଏ ଟାଇପ ରେ ସାର୍ଟ ମାନେ ନେବେ। ଟିକେ ହାଇ ରେଞ୍ଜ ଅଛେ, ଏଟା ଭଲ ଲାଗବା, ଏଟା ବି 1100 ଟଙ୍କା। 1100 ଟଙ୍କା। ଦେଖୁନ୍, ଟିକେ କ୍ୱାଲିଟି ଟିକେ ଯେନ୍ତା କଲେ ବି କ୍ୱାଲିଟି ଉପରେ ଯିଏ ଖୁଜସନ୍। ତାକର୍ ଲାଗି। ଦେଖୁନ୍, 42 ସାଇଜ ଅଛେ। ସାଇଜ ମିଲିଯିବା ସବୁଥିରେ, ଏଟା 48 ସାଇଜ। ଖାଲି ଆଇଡିଆ ଲାଗି ଏଟା ଦେଖା ହଉଛେ, ଏଟା ତ ଆପଣ ମାନେ ଏମିତି ବି ଜାନି ବି ନା ପାରନ୍, ଆପଣ ମାନେ ଦୁକାନ କେ ଆଇବେ ବେଲେ ନିଏ ନିଏ ଦେଖିକି ନେଇ ପାରବେ। କେତେ ସୁନ୍ଦର ଲାଗୁଛେ କଲେକ୍ସନ ମାନେ ଦେଖୁନ୍। ନୂଆଖାଇ ଲାଗି ବି ନେଇ ପାରବେ, ସମ୍ବଲପୁରୀ ଦିନ ଲାଗି ବି ଦେଖୁନ୍ ନେଇ ପାରବେ ଆପଣଙ୍କୁ। ଏଇଟା ଦେଖୁନ୍ ବ୍ଲେଜର। ବ୍ଲେଜର ଦେଖୁନ୍। ମୋଦି ଜ୍ୟାକେଟ କି ବ୍ଲେଜର? ମୋଦି ଜ୍ୟାକେଟ, ମୋଦି ଜ୍ୟାକେଟ, ସରି। ଦେଖୁନ୍। ପୁରା ସପ୍ତା ବାଲା ଆସିଗଲାନି, ଦେଖୁନ୍ କେତେ ସୁନ୍ଦର ଲାଗୁଛେ। ସବୁ ସାଇଜରେ ଆଭେଲେବଲ ଅଛି ନା? 1900 ଟଙ୍କା ମାତ୍ର। 1900 ଟଙ୍କା। 44 ସାଇଜ ଅଛି ଏଟା। 1900 ଟଙ୍କା ପଡବା, ଦେଖୁନ୍। ଆଉ ତାର 46 ସାଇଜଟା ଏଇଟା। ତାର ଏଇଟା ଗୋଟେ ଦେଖୁନ୍, 46 ସାଇଜରେ ଅଛି। 1700 ଟଙ୍କା ମାତ୍ର। 1700 ଟଙ୍କା ମାତ୍ର, ଦେଖୁନ୍ ଏଇଟା। ଏଇଟା ଗୋଟେ 46 ସାଇଜରେ ଅଛି। 1600 ଟଙ୍କା। ଦେଖୁନ୍ କେତେ ସୁନ୍ଦର କେତେ ସୁନ୍ଦର ଲାଗୁଛି ଦେଖୁନ୍, ମାତ୍ର 1600 ଟଙ୍କାରେ ଆପଣ। ଲେଖା ସାଇନିଂ ଆସୁଛି ପୁରା। ଏଇଟା ଗୋଟେ ଦେଖୁନ୍, 1000 ଟଙ୍କାରେ ବ୍ଲେଜର। 1000 ଟଙ୍କାରେ ମାତ୍ର। ମୋଦି ଜ୍ୟାକେଟ। ମୋଦି ଜ୍ୟାକେଟ ଦେଖୁନ୍, 1000 ଟଙ୍କାରେ। 44 ଏଇଟା। 44 ସାଇଜ ଦେଖୁନ୍, ମାତ୍ର 1000 ଟଙ୍କାରେ ଦେଖୁନ୍, ସମ୍ବଲପୁରୀ ମୋଦି ଜ୍ୟାକେଟ। ଏଇଟା ଗୋଟେ ଦେଖୁନ୍, ମାତ୍ର 1000 ଟଙ୍କା। ମାତ୍ର 1000 ଟଙ୍କା। ବନାବାରଟା ଯେନ୍ଟା ଇ ନଉଛନ୍ 500 ଟଙ୍କା। ସେଟା ଆପଣମାନଙ୍କୁ 1000 ଟଙ୍କାରେ ଦିଆ ହଉଛି, ଡାଇରେକ୍ଟ ରେଡି ଟୁ ୟୁଜ୍। ଦେଖୁନ୍, 1000 ଟଙ୍କା ଏଇଟା। 1000 ଟଙ୍କା ପଡବା। ଦେଖୁନ୍, ବହୁତ ହି ସୁନ୍ଦର ସୁନ୍ଦର କୁର୍ତ୍ତି ମାନେ। 1000। କେତନି କେତେ ଅଛି କଲେକ୍ସନ, ସବୁ ତ କଲେକ୍ସନ ଦେଖେବି ନା। ଏନ୍ତା ଅଛି, ପାଟରେ ଅଛି, ଏଇଟା ବି 1000 ଟଙ୍କାର ଅଛି, ଏଇଟା 1200 ଟଙ୍କାର ଅଛି, ସବୁ ଡିଫରେଣ୍ଟ ଡିଫରେଣ୍ଟ ରେଞ୍ଜରେ ଡିଫରେଣ୍ଟ। ଏଇଟା ଦେଖୁନ୍, ସପ୍ତା ପରେ ଭଲ ଲାଗୁଛି ଏଇଟା ବି। 46 ସାଇଜ ଅଛି। ପ୍ରାଇସଟା ଏଇଟା ବି 1900। 1900 ଟଙ୍କା ପଡବା। ଦେଖୁନ୍, ସପ୍ତାର ଡିଜାଇନ ବି ଅଛି। ଏଇ ଟାଇପରେ ସବୁ ଅଛି। ଏଇଟା ମାନେ ବ୍ଲେଜର ଯିଏ ବି ଭିଜିଟ କରବେ, ଦେଖି ପାରବେ। କି ବ୍ଲେଜରର ଫଟୋ କହିବେ ବେଲେ ଦେଇ ପାରମା। ଫଟୋର ମାଗବେ ବେଲେ ବି ଫଟୋ ବି ଦେଇ ଦିଆ ହବା। ଦେଖୁନ୍, ଏଇଟା ବୋଥ ସାଇଡ କୁର୍ତ୍ତି ମାନେ ବି ଅଛି। ଏଇଟା ଦେଖୁନ୍, 40 ସାଇଜରେ। 40 ସାଇଜ। ଫ୍ରଣ୍ଟ ବ୍ୟାକ୍ ଦୁଇ ଆଡ଼େ ରହିବା। ପତର ଡିଜାଇନ ଅଛି, ଦେଖୁନ୍। 1300 ଟଙ୍କା ମାତ୍ର। ମାତ୍ର 1300 ଟଙ୍କାରେ। ଏଇଟା ବି ଦେଖୁନ୍, 42 ସାଇଜରେ ଅଛି। 1000 ଟଙ୍କା ମାତ୍ର। ମାତ୍ର 1000 ଟଙ୍କା। ଫ୍ରଣ୍ଟ ବ୍ୟାକ୍ ଦୁଇ ସାଇଡ ଡିଜାଇନ? ନାଇଁ, ନାଇଁ, ଏଇଟା ଖାଲି ଫ୍ରଣ୍ଟ ୱାନ୍ ସାଇଡ। ଏଇଟା ବି 46 ସାଇଜରେ ଅଛି, ୱାନ୍ ସାଇଡ, 1000 ଟଙ୍କା। 1000 ଟଙ୍କା। ଦେଖୁନ୍, ଟେରାକୋଟାର ପୁରା। ଏଇ ଟାଇପରେ ଫୁଲ ବଡି ବି ଯାହାକେ ଦରକାର ଅଛି, ଏଇଟା ମାନେ ବି ସବୁ କଲେକ୍ସନ ଆଭେଲେବଲ ଅଛି। ଏଇଟା ଦେଖୁନ୍, ସବୁ ଫୁଲ ବଡିରେ ଅଛି। 44 ସାଇଜ ଏଇଟା ବି। ବହୁତ ହି ବଢ଼ିଆ ଲାଗୁଛେ। ଫେର୍ ଦେଖମା, ଏଇ ସବୁ 700ର ଯେନ୍ଟା ଅଫର ଲାଗିଛେ। ଇନୁ ଆମର ଏଠି କଟନ ଶାଢ଼ୀ ବି ଇଛେନ୍ ବି ଷ୍ଟକରେ ଅଛେ, ଯେନ୍ଟା କି 500 ଟଙ୍କାରେ ଆଗରୁ ଦେଖା ହେଇଥିଲା। ଦେଖା ହେଇଥିଲା, ଏଟା ବହୁତ ହି ଡିମାଣ୍ଡ ଥିଲା ଥରେ। ଲେକିନ୍ ବତେଇ ଦଉଛୁଁ, ଅଛେ ଇଛେନ୍ ବି ବୋଲି। ଦେଖୁନ୍। ଦେଖୁନ୍, ମାତ୍ର 500 ଟଙ୍କା। ଡିମାଣ୍ଡ ରହିଥିଲା ଏତାର ବି। ଏତାର ବି ଅଛେ ସବୁ। ଏଟା ମାନେ 500 ଟଙ୍କାରେ ଅଛେ, ଦେଖୁନ୍। ଏ ସବୁ ଷ୍ଟକ୍ ଅଛେ ଏଇନୁ। ସବୁ ଷ୍ଟକ୍ ଆଭେଲେବଲ ଅଛେ, ଦେଖୁନ୍, ମାତ୍ର ବହୁତ, ଏଟା ସବୁ 500 ଟଙ୍କାରେ। 500 ଟଙ୍କାରେ ଆପଣମାନେ ପାଇପାରିବେ। ଏଟା ଡ୍ରେସ୍ ସେଟ୍‌ରେ। ତାପରେ ଦେଖମା ଆମେ ଡ୍ରେସ୍ ସେଟ୍। ହଁ। ଏଥିରେ ବି ଅଫର ଲାଗିଛେ, ଯେନ୍ଟା 700 ଥିଲା, ଯେନ୍ଟା 800 ଥିଲା, ସବୁ 650। ଏହାନି କେତେ? ସବୁ 650। 650 ଟଙ୍କା ଲେଖା ମିଲୁଛେ, ଦେଖୁନ୍ ଏଟା। ଦେଖୁନ୍ ଡ୍ରେସ୍ ସେଟ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ବ୍ରାଉନ୍ କଲରରେ। ଏଟା ପ୍ୟାଣ୍ଟ ଆଉ ଦୁପଟ୍ଟା ରହବା, 650। 650 ଟଙ୍କା। ଏଟା ବି 650 ଟଙ୍କା। ଏଟା ୟେଲୋ କଲରରେ ଦେଖୁନ୍, 650। ଏଟା ବି 650। 650 ଟଙ୍କା ଲେଖା ଦେଖୁନ୍ ଏଟା। ଯେନ୍ଟା ନେବେ, ଯେନ୍ଟା ନେବେ 650। 650 ଲେଖା ପଡ଼ବା। ଦେଖୁନ୍। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, 650 ଟଙ୍କା। ଡ୍ରେସ୍ ସେଟ୍ ଏଟା ଆପଣଙ୍କୁ ସିଲାବାର ପଡ଼ବା। ସେଟ୍ ପୁରା ପ୍ୟାଣ୍ଟ, ଦୁପଟ୍ଟି, ପ୍ୟାଣ୍ଟ ସବୁ ଆସବା। ଏଥି କପଡ଼ା ଆପଣମାନେ ନେଇକରି ସିଲାବେ, ସିଲେଇ କରି ପିନ୍ଧି ପାରବେ। ଏଟା ପୁରା ମ୍ୟାଚିଂ ଆସବା, ଏତେ ଆପଣଙ୍କୁ ଖୋଜା ନା ପଡ଼େ। ମ୍ୟାଚିଂ ରହବା। ଏଟା ସବୁ ଯେନ୍ଟା ନେବେ। 650, ଏତାର ବି ଷ୍ଟକ୍ ପୁରା ଅଛି। ଏଟା ଦେଖୁନ୍, ଏଟା ସବୁ 650 ଅଛି। ଏତ୍କି ସାରା ଷ୍ଟକ୍ ଆଭେଲେବଲ ଅଛି ଦେଖୁନ୍। ଯେନ୍ଟା ନେବେ 650 ଟଙ୍କା ମାତ୍ର। ବହୁତ ଅଛି ଦେଖୁନ୍। ମେରୁନ୍। କେତନି କେତେ ଷ୍ଟକ୍ ଆଭେଲେବଲ ଅଛି ଦେଖୁନ୍। କଲର ବି ସବୁ ଡିଫରେଣ୍ଟ ଡିଫରେଣ୍ଟ କଲରରେ ମିଲିଯିବା। ଦେଖୁନ୍, ସବୁ 650ରେ। ସବୁ 650 ଟଙ୍କାରେ ଆପଣମାନେ ଆସିକରି ତାଙ୍କର ଦୁକାନକେ ଏଟା ନେଇ ପାରବେ। ବହୁତ ସାରା ଷ୍ଟକ୍ ଆଭେଲେବଲ ଅଛି ଦେଖୁନ୍, ଆଉ ବି ଷ୍ଟକ୍ ଆଭେଲେବଲ ଅଛି। ଆସିକରି ଏଟା ଆଉ ଗାଉନ ନାଇଁ ଦେଖି, ଆମେ ଗାଉନ 1000 ଟଙ୍କାରେ। ଗାଉନ ଟିକେ ବି ଦେଖମା। ଗାଉନର ବି ଡିମାଣ୍ଡ ଥିଲା। ଗାଉନଟା ଦେଖେଇଦେମା। ଗାଉନରେ ବି ଅଫର। ଦେଖୁନ୍। ଗାଉନରେ ବି ଅଫର ଚାଲିଛେ। ଦେଖୁନ୍ ଗାଉନ। 42 ସାଇଜ ଦେଖୁନ୍, ତାର ଲମ୍ବା ଚଉଡ଼ା ଦେଖୁନ୍। ମାତ୍ର 1000 ଟଙ୍କା। 1000 ଟଙ୍କାରେ ଦେଖୁନ୍, କେଡ଼େ ବଡ଼ ସାଇଜ ଗାଉନ, କେତେ ବଢ଼ିଆ ଡିଜାଇନ ଅଛେ, ବଡ଼ ଡିଜାଇନ ଅଛେ। ଆଉ ଏଟା ଫ୍ରଣ୍ଟ ବ୍ୟାକ୍ ଦୁଇ ଆଡ଼େ ବୋଥ ସାଇଡ ବୁଟିକ କାମ ଆସବା ଦେଖୁନ୍ ଏଟା। ଏଟା ବି ଦେଖୁନ୍। ଏଟା ସାଇଜଟା 42 ସାଇଜରେ। ଯେନ୍ଟା ନେବେ, ଏଇଟା ବି 1000 ଟଙ୍କା। 1000 ଟଙ୍କା ଲେଖା ଦେଖୁନ୍, ଏଇଟା ବି ମହା ଅଫର ଚାଲିଛେ। ଦେଖୁନ୍। 1000 ଟଙ୍କା ଲେଖା। ନାୟରା କଟ୍ରେ ଅଛି। ନାୟରା କଟ୍। 1000 ଟଙ୍କା ନାଇଁ ଏଇଟା? 1000 ଟଙ୍କା, ଯେନ୍ଟା ନେବେ 1000 ଟଙ୍କା ଏଇଟା। ବହୁତ ହି ବଢ଼ିଆ କ୍ୱାଲିଟି ଦେଇଛେ ଦେଖୁନ୍, 1000 ଟଙ୍କା। ଦେଖୁନ୍। ପୁରା ଲମ୍ବା ଚଉଡ଼ା ବି ଦେଖୁନ୍, ଘେର ବି ବହୁତ ରହବା। ଏନ୍ତି ନାଇଁ କି ଘେର କମ୍ ଲାଗି କମ୍ରେ ଦିଆ ହଉଛି ବୋଲି। ଦେଖୁନ୍। ଏଇଟା 1000 ଟଙ୍କା। 1000 ଟଙ୍କାରେ ଆସବା ଏଇଟା ବି। ଦେଖୁନ୍, ଯେନ୍ଟା ନେବେ 1000। ଦେଖୁନ୍, କେତେ ବଡ଼ ବଡ଼ ଡିଜାଇନ, କେତେ ବଢ଼ିଆ ଡିଜାଇନ ଦେଖୁନ୍। ଏଟାର ସାଇଜ୍ 36 ସାଇଜ୍ ଏଇଟା। 36 ସାଇଜ୍। ଏଇଟା ଗୋଟେ ଦେଖୁନ୍, ବଢ଼ିଆ ଲାଗୁଛେ ଲାଇଟ୍ କଲର୍ ଉପରେ। 42 ସାଇଜ୍ରେ। 1000 ଟଙ୍କା ମାତ୍ର। ଏଇଟା ଗୋଟେ ଦେଖୁନ୍, ୟେଲୋ, ଲେମନ୍ ୟେଲୋ କଲର୍। 38 ସାଇଜ୍ ଅଛେ, 1000 ଟଙ୍କା। 1000 ଟଙ୍କା। ବହୁତ ସାରା କଲେକ୍ସନ ଅଛେ, ଲେକିନ୍ ସବୁ କଲେକ୍ସନ ଦେଖେଇ ହିଁ ନାଇଁ ହୁଏ। Maroon colour. ଆପଣମାନେ ଭିଜିଟ କରବାର ପଡ଼ବା। ମେରୁନ୍ କଲର୍ ଅଛେ। ଏଇଟା ବି 1000 ଟଙ୍କା। ଏଇଟା ବି 1000 ଟଙ୍କା। 40 ସାଇଜ୍ରେ ଅଛେ, ଏଇଟା 44 ସାଇଜ୍ରେ ଅଛେ। ଏଇଟା ବି 1000 ଟଙ୍କା ପଡ଼ବା। ଏଇଟା ଗୋଟେ ଦେଖୁନ୍। ଏଇଟା ବି ଦେଖୁନ୍। 46 ସାଇଜ୍। 46 ସାଇଜ୍, ଏଇଟା ଦେଖୁନ୍, ସମ୍ବଲପୁରୀ ଦିନ ନୂଆଖାଇ ଲାଗି ଏଇଟା ସ୍ପେଶାଲ 1000 ଟଙ୍କା ଲେଖା ଦେଖୁନ୍, ଆପଣମାନେ ନେଇ ପାରବେ ଗାଉନ ମାନେ। ଏଇଟା ଗୋଟେ ନାୟରା କଟ୍ରେ, ଏଇଟା ବି ନାୟରା କଟ୍ରେ ଦେଖୁନ୍। ଏଇ ଟାଇପ୍ରେ ଏନ୍ତା ବହୁତଟି ଅଛେ କୁର୍ତ୍ତି ମାନେ, ଏଇଟା ସବୁ ଦେଖୁନ୍। ଆପଣମାନେ ଆସୁନ୍। ସରି, ଗାଉନ ମାନେ। ଏଇଟା ଗୋଟେ ଡିଫରେଣ୍ଟ ଡିଜାଇନ ଅଛି, ଦେଖେଇ ଦେଖୁନ୍। ପ୍ୟାରଟ୍ କଲର୍ ଉପରେ। 1000 ଟଙ୍କା ମାତ୍ର। ଏଇଟା ବି 1000 ଟଙ୍କା ଲେଖା ପଡ଼ବା। ଏଇଟା ବି ଗୋଟେ ଦେଖୁନ୍, ମେହେନ୍ଦି ଆଉ ରେଡ୍ କଲର୍ରେ। ଯେନ୍ ମାନେ ବି ଦରକାର, ଏଇଟା ଆପଣ 1000 ଟଙ୍କା। ଯେନ୍ ମାନେ ବି ଦରକାର, ହଁ। ଅନଲାଇନ ମଗାବାର ଲାଗି ଚାହୁଁଛନ୍, ଅନଲାଇନ ବି ମଗେଇ କରି ନେଇ ପାରବେ। ଛୁଆ ମାନଙ୍କରଟା ବି ଦରକାର ଯଦି, ଛୁଆ ମାନଙ୍କରଟା ବି ମିଳିଯିବା ସିଆଡ଼େ। ଛୁଆକରଟା ବି ଦେଖୁନ୍, ଏକ ସେ ଏକ କଲେକ୍ସନ ଆଭେଲେବଲ ଅଛେ। ଦେଖୁନ୍, କେତେ ସାରା ଡିଜାଇନ ଦେଖୁନ୍। 0 ସାଇଜ୍ରୁ ନେଇକିରି ବର୍ଷକ ଛୁଆରୁ ନେଇକିରି। ଏଇଟା ଟୁ ପିସ୍ ଅଛେ। ସ୍କର୍ଟ ମିଡି ଅଛେ। ଫ୍ରକ୍ ବି ଯେ କହେବେ, ଫ୍ରକ୍ ମାନେ ବି ମିଳିଯିବା ସବୁ। ମିଳିଯିବା, ଡିଜାଇନର collection. A to Z, A to Z ସମ୍ବଲପୁରୀର ସବୁ ମିଳିଯିବା। ସବୁ ମିଳିଯିବା। ଦେଖୁନ୍, ଛୋଟ ଛୁଆରୁ ନେଇକରି ବୁଢ଼ା ଯାକ ବି ସବୁ ଆଭେଲେବଲ ଅଛେ। ତାକରି ଦୁକାନେ ଆପଣମାନେ ଆସିକି ନେଇ ପାରବେ, ଲେକିନ୍ ସବୁ କଲେକ୍ସନ ଆମେ ଗୁଟେ ଭିଡିଓରେ ଦେଖାବାଟା ପସିବଲ ନାଇଁ। ଫିର୍ ବି ଏଇଟା ବି ଦେଖୁନ୍, 25 ମିନିଟର ଭିଡିଓ ହେଇଗଲାନ, ଆପଣମାନେ ଜହ ଲମ୍ବା କଲେ ମାନେ ବି କହେବେ ବେଲେ ବି ଅଛେ, ଲେକିନ୍ ଏଇଟା ଦେଖୁନ୍, ବାନ୍ଧ କାମର ଡ୍ରେସ୍ ସେଟ୍ ମାନେ କହେବେ ବେଲେ ବି ଆଭେଲେବଲ ଅଛେ। ଏଇଟା ଆପଣମାନେ ଆସିକି ତାଙ୍କ ଦୁକାନରୁ ଦେଖିକି ନେଇ ପାରବେ। ଦେଖୁନ୍, ଆଉ ଗୁଟେ ଯୋଡ଼େ କେତେ ସେଟ୍ ମାନେ ଗୁଟେ ଯୋଡ଼େ ଦେଖେଇ ବି ଦେମା। ଏଇଟା ଯେନ୍ଟା ଆଟାଚଟା ଦେଖା ହେଇଥିଲା। ଏଇଟା ଗୁଟେ ପିସ୍ରେ ଅଛି ନା? ଗୁଟେ ପିସ୍ରେ ଅଛି ଏଇଟା। 4300 ରେଟ୍ ଆସବା ଦେଖୁନ୍। ଏଇଟା ଯେନ୍ତା ସେ ଶାଢ଼ୀ ଯେନ୍ତା ବୁନା ଅଛି, ଏନ୍ତା ଗୁଟେ ପିସ୍ ହିଁ ବୁନା ଅଛି। ଗୁଟେ ପିସ୍ ଏଇଟା ବୁନା ଅଛି। କପଡ଼ା କ୍ୱାଲିଟି ତାର ବହୁତ ସୁନ୍ଦର ରହିଛି। ଏଇଟା ଦେଖୁନ୍, ତାର ଦୁପଟ୍ଟା ଆସବା ଏଇ ପାର୍ଟଟା। ଫୁଲ୍ ବଡିଟା ଏନ୍ତା ରହିବା ଏଇଟା। ବହୁତ ବଢ଼ିଆ ଲାଗବା ଏଇଟା। ଦେଖୁନ୍, 4200। 4200 ଟଙ୍କା। ଏଇଟା ଦେଖୁନ୍, ଆସବା ଏଇଟା 3700 ଟଙ୍କାରେ। ଏଇଟା ଦୁପଟ୍ଟା 3700 ଟଙ୍କା। ଏଇଟା ଗୋଟେ ଦେଖୁନ୍, ରେଡ୍ ବ୍ଲାକ୍ରେ ଅଛି ଏଇଟା ବି। 3700, 3700 ଏଇଟା ବି। ଏଇଟା ବି ଆଟାଚଟା ଅଛି। ଦେଖୁନ୍, 4200। 4200 ଟଙ୍କା। ଏଇଟା ଗୋଟେ ଦେଖୁନ୍, ପଶାପାଲିରେ। ଷ୍ଟାର ସପ୍ଟା ଯେନ୍, ଷ୍ଟାର ସପ୍ଟା ନାଇଁ, ଏଇଟା ନର୍ମାଲ ସପ୍ଟା ଅଛି। 4000 ଟଙ୍କା। 4000 ଟଙ୍କା ପଡ଼ବା। ଏଇଟା ଡ୍ରେସ୍ ସେଟ୍ ମାନେ ଆପଣମାନେ ଏଇଟା ବି ମଗେଇ ପାରବେ। 4200। 4200 ଟଙ୍କାରେ ଦେଖୁନ୍, ଏଇଟା ବି ଆପଣ ଏଇଟା ଗୋଟେ ଦେଖୁନ୍, ଟେରାକୋଟାରେ। 3000 ଟଙ୍କା ମାତ୍ର। 3000 ଟଙ୍କା। ଏଇ ଟାଇପ୍ରେ ଏନ୍ତା ବହୁତ କଲେକ୍ସନ ଅଛି ଷ୍ଟାର ସପ୍ଟାରେ। ସେଥିର୍ ଲାଗି ଆପଣମାନେ କଣ୍ଟାକ୍ଟ କରିପାରବେ ଆଉ ଆସିକି ତାଙ୍କ ଦୁକାନ ନେଇ ପାରବେ। ଦୁପଟ୍ଟା ମାନେ ଏକ୍ସଟ୍ରା ବି ନେବାର ଲାଗି ଯେ ଚାହୁଁଛନ୍, ଦୁପଟ୍ଟା ମାନେ ବି ଅଛି। ଦୁପଟ୍ଟା ମାନେ ବି ଆଭେଲେବଲ ଅଛି। ଭିଡିଓଟା ଲଙ୍ଗ ହେଇଗଲା ନା, ଏଛେନ୍ ନାଇଁ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡିଓ ଏଣ୍ଡ କରମା, ଫେର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।